ܐܕܝܐ ܒܥܝܢ ܗܘܐ ܕܥܪܢ ܗܘܐ ܥܠ ܬܝܘܬܐ ܕܚܠܬܘ ܣܘܢܐ، ܩܕ ܓܘ ܡܬܐ ܚܕ ܡܬܢܝܐ، ܚܕ ܡܢ ܗܘܡܢܐ ܐܢܫ̈ܐ، ܠܚܕܐ ܕܝܢܐ ܒܚܕ ܐܝܩܪܐ، ܣܘܪ̈ܝܐ ܪܒܐ ܡܚܒܝ ܠܗܘܢ، ܕܐܟܝ ܒܪ ܫܡܐ، ܕܐܟܝ ܓܘܪ̈ܐ ܐܢܫ̈ܐ، ܕܐܟܝ ܝܕܥܬܐ ܥܕܬܐ ܕܝܢ، ܒܫܠܝܬܐ ܕܝܢ، ܟܠ ܡܢܕܝ ܚܘܡܝܐ ܝܢܐ. ܗܠ ܐܕܝܘܡ ܡܢ ܗܕܟܐ ܐܢܫ̈ܐ ܐܚܢܢ ܒܝܠܦܚ ܘܒܡܠܦܚ ܩܐ ܕܐܢܝ ܙܥܘܪ̈ܐ ܕܝܢ. ܚܕ ܫܠܡܐ ܩܐ ܚܙܝܢ̈ܐ ܕܝܢ. ܫܢܬܐ 88، ܐܚܢܢ ܐܬܐ ܠܢ ܠܐܟܐ. ܩܡ ܕܐ ܫܒܩ ܠܝ ܩܐ ܕܗܘ ܒܪܘܢܝ ܙܥܘܪܐ، ܐܝܢܐ ܦܪܝܚܝܬܐ ܫܩܝܠܐ ܠܝ ܐܬܐ ܠܝ. ܩܕ ܚܬܝ ܐܬܐ ܠܗ ܠܐܟܐ، ܐܕܡܘ̈ܬܐ ܠܐܟܐ ܗܘܐ. ܚܕ ܐܕܡܘ ܒܒܐ ܕܡܘܒܝ ܝܗܘܐ. ܫܡܥܘܢ ܨܘܠܟ. ܐܝ، ܐܬܐ ܠܗ ܠܐܟܐ ܟܣܠܗ، ܐܢܐ ܕܐ ܪܒܐ ܡܢܗ ܣܝܘܪܐ ܬܘܐ ܠܝ، ܐܢܐ ܕܐܟܝ ܝܡܐ. ܠܐ ܝܘܢ ܡܨܐ ܠܒܕܝܢ. ܐܢ ܕܐ ܫܩܠܝ ܐܬܐ ܠܝ ܠܐܟܐ. ܢܢܝ ܟܡܐ ܫܢ̈ܐ ܕܘܠܗ ܗܘܝܐ، ܗܠ 20 ܫܢ̈ܐ، 25 ܫܢ̈ܐ ܐܚܢܢ ܒܚܝܐ ܝܘܚ ܠܐܟܐ. ܟܠܗ ܝܠܝ ܕܐ، ܟܠܗ، ܟܠ ܚܕ ܩܐ ܓܢܗ ܗܘܝܐ ܠܒܝܬܐ ܒܢܐ ܒܚܝܐ ܝܠܗ، ܒܚܝܐ ܝܘܚ ܪܒܐ ܓܢܣ. ܣܘܪܝܬܐ ܪܒܐ ܚܘܒܢ̈ܐ، ܚܠܘܝܠܢ̈ܐ ܝܢܐ، ܚܓܘܝܐ ܝܢܐ، ܟܘ ܡܢܕܝ ܝܢܐ، ܟܠܗ ܡܘܝܕܐ ܣܘܪܝܝܐ ܡܥܒܘܪܐ ܝܗܘܐ. ܪܒܐ ܚܕܝܐ ܝܘܚ. ܐܚܪܢܐ ܡܘܬܐ ܝܢ. ܫܠܡܐ ܝܗܒܢ ܩܐ ܟܠ ܟܡܐ ܕܐܝܬܢ ܣܘܪܝܝܐ ܓܘ ܐܬܪ̈ܘܬܐ ܕܝܢܐ ܡܫܟܚܐ. ܚܘܫ ܐܠܗܐ ܝܗܒܠܗ ܒܣܡܘܬܐ، ܐܠܗܐ ܝܗܒܠܗ ܚܘܒܐ، ܐܠܗܐ ܝܗܒܠܗ ܚܝ̈ܐ ܝܪ̈ܝܟܐ، ܥܠ ܦܐ ܕܘܢܝܐ ܚܘܫ ܚܝ̈ܐ ܚܕܝܐ ܗܘܝ. ܐܚܢܢ ܫܡܐ ܕܣܘܪܝܝܐ ܒܫܡܥܐ ܝܘܚ، ܝܗܒܐ ܝܢܐ ܒܐܬܝܐ ܡܢ ܐܬܪ̈ܘܬܐ ܠܐܟܐ، ܐܚܢܢ ܐܘܚܟܐ ܒܚܕܝܐ ܝܘܚ، ܐܘܚܟܐ ܒܚܕܝܐ ܝܘܚ، ܐܚܪܢܐ ܠܐ ܝܬܢܘܝܐ. ܪܒܐ ܡܢܝ ܫܠܡܐ ܩܬܝ ܐܢܐ، ܟܠ ܣܘܪܝܝܐ ܐܝܟ ܕܝܠܗ ܡܫܟܚܐ، ܓܘ ܕܐܡܐ ܕܝܠܗ ܡܫܟܚܐ. ܗܘܝܬܘܢ ܒܣܝܡ̈ܐ. ܫܡܥܢ̈ܐ ܡܘܚܒ̈ܐ، ܐܕܝܐ ܒܥܝܚ ܚܕܟܐ ܗܡܙܡܚ ܥܡ ܡܝܩܪܬܐ ܐܢܐ، ܚܕ ܬܪܝ ܗܡܙܡܢ̈ܐ ܬܢܝܐ ܩܐ ܟܠ ܫܡܥܢ̈ܐ، ܘܡܕܥܝܐ ܒܣ ܓܢܗ، ܝܕܥܚ ܡܢܝ ܝܠܗ. ܫܠܡܐ ܥܠܘܟܘܢ، ܟܡܐ ܕܐܝܬܢ ܐܬܘܪ̈ܝܐ ܓܘ ܕܐܗܐ ܕܘܢܝܐ، ܐܝܟ ܕܒܚܝܐ ܝܢܐ. ܐܚܢܢ ܐܬܝܚ ܡܢ ܫܢܬܐ ܕܟܐ ܚܬܝ ܠܢ ܡܢ ܐܪܡܢܝܐ، ܡܢ ܡܬܐ ܕܕܘܓܘܢ. ܗܘܝܬܢ ܬܡܐ، ܡܢ ܝܡܐ ܗܘܝܬܢ ܓܘ ܡܬܐ ܕܕܘܓܘܢ. ܘܙܐ 22 ܫܢ̈ܐ ܘܙܐ ܠܐܟܐ ܒܚܝܐ ܝܘܚ ܓܘ Краснодарский край. ܓܘ ܡܬܐ Афипская، ܐܝܟ ܕܣܘܪܝܝܐ ܐܝܬܢ، ܚܙܡܢ̈ܢ ܐܝܬܢ، ܟܠ ܓܘܡܥܐ ܝܘܚ ܠܐܟܐ. ܐܢܐ ܐܝܬܠܝ ܬܠܬܐ ܙܥܘܪ̈ܐ. ܐܝܬܠܝ ܬܪܝ ܟܠܝ̈ܐ، ܚܬܢܐ، ܚܕܐ ܚܬܐ 10 ܕܐܢܐ ܘܓܗ، ܒܓܠܕܘܬܐ ܒܬ ܗܘܝܐ 10. ܐܢܐ ܒܛܠܒܢ ܩܐ ܟܠ ܣܘܪܝܬܐ، ܚܘܫ ܗܕܟܐ ܚܕܝܐ ܗܘܝܢܝ، ܒܢܦܪܝ ܕܓܢܐ ܒܢܦܪܝ ܚܕܝܬܢ ܒܝܣܘܪܝ ܒܟܠ ܢܦܪܝ. ܗܘܝ ܒܣܝܡ̈ܐ ܒܢܝ̈ ܥܝܪܩ، ܬܪܝ ܫܢ̈ܐ ܒܪܘܢܝ ܬܡܐ ܡܘܩܪܝܘܢܐ، ܚܘܡܝܘܢܐ، ܓܝܣ ܚܘܡܝܢܐ ܩܐ ܒܪܘܢܝ ܝܢ ܩܫܐ ܕܟܪܣܢܕܪ ܝܢ ܓܘܪܐ ܥܘܡܪܐ ܬܝܒܘܪܗ ܝܠܗ. ܗܘܝ ܒܣܝܡ̈ܐ ܟܠ ܣܘܪܝܝܐ، ܒܐܬܝܐ ܝܢܐ ܠܕܐܗܐ ܥܘܡܪ̈ܢܝ. ܨܠܘܬܐ ܗܘܝܐ ܝܠܗ، ܡܕܐ ܗܘܝܐ ܝܠܗ، ܒܘܪܟܐ ܗܘܝܐ ܝܠܗ. ܗܘܝ ܒܣܝܡ̈ܐ، ܝܘܡܢ̈ܐ ܕܟܠ ܝܘܡܢ̈ܐ ܕܐܝܬܢ ܓܘ ܕܐܗܐ ܐܘܡܬܢܝ، ܓܘ ܕܐܗܐ ܥܘܡܪܐ ܐܚܢܢ ܥܒܕܐ ܝܘܚ. ܥܠ ܕܐܗܐ ܚܕܝܘܬܐ ܕܝܢ ܙܪܩ ܠܗ ܝܘܡܐ ܒܙܗܪܝܪܗ، ܝܠ̈ܐ ܒܢܬ̈ܐ ܫܘܪܝ ܠܗܘܢ ܒܪܩܕܐ ܘܒܙܡܪܐ. ܥܠ ܕܐܗܐ ܚܕܝܘܬܐ ܕܝܢ ܙܪܩ ܠܗ ܝܘܡܐ ܒܙܗܪܝܪܗ، ܝܠ̈ܐ ܒܢܬ̈ܐ ܫܘܪܝ ܠܗܘܢ ܒܪܩܕܐ ܘܒܙܡܪܐ. ܩܐ ܟܠ ܒܪܢܫܘܬܐ ܗܘܐ ܠܗ ܓܘܪܬܐ ܚܕܝܘܬܐ، ܒܪܬܐ ܐܬܘܪܝܬܐ ܟܡܐ ܣܘܕܢܬܐ ܝܠܗ ܗܘܝܬܐ. ܐܗܘ ܩܘܡܘ ܣܘܕܢܐ ܩܡ ܥܝܢܝ ܠܗ ܟܠ ܥܕܢܐ، ܐܝܟ ܕܗܘܝܬ ܫܦܝܪܬܐ ܪܒܝ ܫܘܠܐ ܟܣܠܝܬܐ. ܐܗܘ ܩܘܡܘ ܣܘܕܢܐ ܩܡ ܥܝܢܝ ܠܗ ܟܠ ܥܕܢܐ، ܐܝܟ ܕܗܘܝܬ ܠܚܘܡܬܐ ܪܒܝ ܫܘܠܐ ܟܣܠܝܬܐ. ܐܝ ܠܚܘܡܬܐ ܗܘܢܢܬܐ ܩܡܘ ܟܣܠܝ ܠܗ ܕܒܝܬܐ، ܩܕ ܚܙܢ ܗܘܝܐ ܠܡܕܝܚ ܩܬܝܢ ܐܗܘܢ ܦܠܗܘܪܐ. ܐܬ ܚܠܝܬܐ ܝܘܬ ܒܠܒܝ ܬܠܐ ܒܠܢܐ ܣܘܓܘܠܬܝ، ܘܒܬ ܗܘܚ ܩܘܝܕܠܐ ܩܐ ܚܝ̈ܐ ܕܝܢ ܣܘܕܢܐ. ܗܘܝ ܒܪܝܟܐ ܬܪܝ ܘܪܕܐ، ܗܝܟ ܠܐ ܗܘܝ ܠܗܘܢ ܕܪܕܐ، ܒܕܗܘ ܫܘܦܪܐ ܐܢܝ ܚܕܝ ܦܘܝܕܠܐ، ܓܘ ܘܕܐܟܝ ܐܢܝ ܗܘܝ ܡܘܝܕܠܐ. ܐܠ ܕܐܟܝ ܕܝܘ ܐܝܬ ܕܝܢ، ܙܪܩ ܠܗ ܝܘܡܐ ܒܙܪܝܪܘ، ܝܠ̈ܐ ܒܢܬ̈ܐ ܫܘܪܝ ܠܗܘܢ ܒܪܩܕܐ ܘܒܙܡܪܐ. ܐܠ ܕܐܟܝ ܕܝܘ ܐܝܬ ܕܝܢ، ܙܪܩ ܠܗ ܝܘܡܐ ܒܙܪܝܪܘ، ܝܠ̈ܐ ܒܢܬ̈ܐ ܫܘܪܝ ܠܗܘܢ ܒܪܩܕܐ ܘܒܙܡܪܐ. ܗܘܝܬܘܢ ܒܣܝܡ̈ܐ. ܫܡܥܢ̈ܐ ܡܘܚܒ̈ܐ، ܐܗܐ ܙܡܪܬܐ ܩܐ ܐܝܩܪܐ ܕܟܠܗ ܐܬܘܪ̈ܝܐ، ܙܡܝܪܐ ܠܗ ܡܝܩܪܬܐ ܢܝܢܐ، ܚܬܐ ܕܡܝܩܪܐ ܓܝܪܡ، ܩܕ ܝܘܚ ܓܘ ܒܝܬܐ. ܒܠܝܠܐ ܒܝܘܡܐ ܩܡ ܡܝܢܝ ܠܗ ܗܘ ܫܘܦܪܐ ܕܝܢ. ܚܡܘܠܝ ܚܙܝܡܘܢ ܒܥܝܢ ܬܢܢ ܐܢܐ ܩܐ ܕܝܟܝ. ܒܠܝܠܐ ܒܝܘܡܐ ܩܡ ܡܝܢܝ ܠܗ ܗܘ ܫܘܦܪܐ ܕܝܢ. ܚܡܘܠܝ ܚܙܝܡܘܢ ܒܥܝܢ ܬܢܢ ܐܢܐ ܩܐ ܕܝܟܝ. ܬܐ ܩܪܒܢ ܟܣܠܝ ܚܙܢ ܗܘܝܐ ܠܟ ܫܦܝܪܐ ܐܢܐ ܩܐ ܕܝܟܝ، ܐܢܐ ܩܐ ܕܝܟܝ. ܬܐ ܩܪܒܢ ܚܙܢ ܐܢܐ ܗܘܝܐ ܠܟ ܫܦܝܪܐ ܐܢܐ ܩܐ ܕܝܟܝ، ܐܢܐ ܩܐ ܕܝܟܝ. ܡܢ ܕܗܘ ܝܘܡܐ ܕܐܬܐ ܠܝ ܐܢܐ ܚܙܐ ܠܝ ܩܐ ܕܝܟܝ. ܒܝܗܒܐ ܝܘܢ ܡܢ ܚܝܝ ܙܘܕܐ ܐܢܐ ܩܐ ܕܝܟܝ. ܡܢ ܕܗܘ ܝܘܡܐ ܕܐܬܐ ܠܝ ܐܢܐ ܚܙܐ ܠܝ ܩܐ ܕܝܟܝ. ܒܝܗܒܐ ܝܘܢ ܡܢ ܚܝܝ ܙܘܕܐ ܐܢܐ ܩܐ ܕܝܟܝ. ܬܐ ܩܪܒܢ ܟܣܠܝ ܚܙܢ ܗܘܝܐ ܠܟ ܫܦܝܪܐ ܐܢܐ ܩܐ ܕܝܟܝ، ܐܢܐ ܩܐ ܕܝܟܝ. ܬܐ ܩܪܒܢ ܟܣܠܝ ܚܙܢ ܗܘܝܐ ܠܟ ܫܦܝܪܐ ܐܢܐ ܩܐ ܕܝܟܝ، ܐܢܐ ܩܐ ܕܝܟܝ، ܐܢܐ ܩܐ ܕܝܟܝ، ܐܢܐ ܩܐ ܕܝܟܝ. ܛܠܟ ܗܡܫܐ ܗܕܟܐ. ܫܦܝܪܐ ܗܘܝܢܝ. ܒܝܠܕܐ ܗܡܫܐ ܕܚܘܫ ܗܘܝܢܝ. ܓܢܐ ܒܪܬܐ ܕܡܢܝ ܝܠܗ؟ ܙܥܘܪܬܐ ܒܪܬܐ ܢܘܓܬܐ ܕܐܗܐ ܒܝܬܐ ܝܠܗ، ܫܡܗ ܝܠܗ ܡܪܝܐ. ܡܪܝܡ. ܡܪܝܡ. ܪܒܐ ܚܘܒܢܬܐ، ܡܘܟܬܐ ܒܪܬܐ ܝܠܗ. ܐܕܝܐ ܒܥܝܚ ܩܕ ܝܡܐ ܕܐܗܐ ܒܪܬܐ، ܫܡܗ ܝܠܗ ܘܝܪܐ. ܚܕܟܐ ܗܩܝܐ ܒܣ ܓܢܗ، ܚܕ ܬܪܝ ܗܡܙܡܢ، ܡܢܝ ܝܠܗ، ܡܐܝܟܐ ܝܠܗ، ܘܚܕܐ ܙܡܪܬܐ ܥܠ ܩܐ ܐܝܩܪܐ ܕܟܠ ܫܡܥܢ̈ܐ. ܫܠܡܐ ܥܠܘܟܘܢ ܣܘܪ̈ܝܐ ܟܠ ܕܘܢܝܐ. ܩܒܠܘܢ ܓܘܪܐ ܫܠܡܐ ܡܢܢ. ܒܠܐ ܦܝܠܚ ܪܚܩܐ ܡܢ ܥܘܝܕܠ ܕܘܙ ܝܠܗ، ܐܝܢܐ ܒܠܒܐ ܪܒܐ ܩܘܪܒܐ ܝܘܚ ܡܢ ܥܘܝܕܠ. ܒܛܠܒܐ ܝܘܢ ܩܬܘܟܘܢ ܓܘ ܟܠ ܒܝܬܐ ܚܕܘܝܐ، ܦܨܝܚܐ. ܕܘܙ ܝܠܗ ܪܚܩܐ ܝܘܚ ܡܢ ܥܘܝܕܠ، ܐܚܢܢ ܪܘܣܝܐ ܝܘܚ، ܐܚܢܘܟܘܢ ܓܘ ܡܢܕܝܢ̈ܐ ܐܚܪ̈ܢܐ. ܒܥܝܢ ܡܢ ܫܡܐ ܕܓܢܝ، ܡܢ ܫܡܐ ܕܢܦܪܝ ܫܕܪܢ ܩܬܘܟܘܢ ܓܘܪܐ ܫܠܡܐ. ܚܕܐ ܙܡܪܬܐ ܙܡܘܪ. ܐܝܟ ܙܡܪܬܐ ܕܡܕܥܝܐ، ܐܢ ܬܘܦܠܐ ܚܘܪܙܐ. ܐܬܐ ܠܗ ܚܕ ܦܘܚܐ ܣܒܢܐ ܩܝܪܐ، ܦܘܠܛ ܠܗ ܩܠܐ ܚܫܢܐ ܡܝܪܐ، ܠܒܝ ܓܘ ܨܕܪܝ ܫܘܪܐ ܠܗ ܒܟܝܐ، ܘܩܛܥ ܠܗ ܦܠܐ ܕܐܟܝ ܛܝܪܐ ܡܚܝܐ، ܠܒܝ ܓܘ ܨܕܪܝ ܫܘܪܐ ܠܗ ܒܟܝܐ، ܘܩܛܥ ܠܗ ܦܠܐ ܒܣܡܐ ܓܢ ܟܠܘܟܘܢ. ܗܕܐ ܐܢܐ ܒܩܘܠܐ ܚܕ ܓܡܝ ܠܙܡ ܝܠܗ ܠܐ ܚܬܝ. ܡܠܬ ܕܝܢ، ܝܢ ܒܘܪܒܣܬ ܠܗ ܡܠܬ ܝܢ. ܐܗܐ ܙܡܪܬܐ ܙܢܝܐ، ܕܘܟܬܘܪ ܗܘܐ ܓܘ ܐܪܡܢܝܐ، ܓܢܣ ܟܬܘܢ ܙܡܪܝܐ ܝܗܘܐ. ܚܕܪܝܐ ܙܡܪܝܐ، ܓܢܘ ܓܢܘ، ܗܡ ܡܘܙܝܩܐ ܡܘܠܚܡܠܗ، ܗܡ ܕܐ ܟܬܝܒܐ ܝܠܗ. ܒܩܘܠܐ ܚܕ ܣܘܪܬܐ ܓܡܝ ܥܠ ܦܬܐ ܕܝܡܐ، ܐܝ ܩܐ ܡܠܬ ܕܝܢ ܝܠܗ ܝܢ ܒܘܪܒܙ ܠܗ ܡܠܬ. ܪܒܐ ܒܣܡܬܐ ܙܡܪܬܐ ܝܠܗ ܩܐ ܡܠܬ ܝܢܝ. ܒܥܝܢ ܦܠܝܢܐ ܚܬܝ، ܫܬܢܝܐ ܝܠܗ ܩܐ ܡܠܬ ܝܢܝ، ܫܡܥܝ ܠܗ. ܚܕ ܣܘܪܬܐ ܓܡܝ ܥܠ ܦܬܐ ܕܝܡܐ، ܬܘܠܩܬܘܢ ܐܘܪܚܝ ܡܘܕܢܢܐ. ܚܕ ܣܘܪܬܐ ܓܡܝ ܥܠ ܦܬܐ ܕܝܡܐ، ܬܘܠܩܬܘܢ ܐܘܪܚܝ ܡܘܕܢܢܐ. ܐܬܐ ܠܗ ܚܕ ܦܘܚܐ ܪܒܐ ܚܝܠܢܐ، ܐܬܐ ܠܗ ܚܕ ܦܘܚܐ ܪܒܐ ܚܝܠܢܐ، ܪܘܦܐ ܠܓܡܝ ܥܠ ܐܫܬܐ ܕܝܡܐ، ܪܘܦܐ ܠܓܡܝ ܥܠ ܐܫܬܐ ܕܝܡܐ. ܚܫܬܢ ܘܗܘܫܝ ܚܕܪܝܐ ܥܕܢܐ، ܥܝܢܝ ܦܬܝܚܐ ܠܝ ܢܘܫܝܢ ܘܐܢܐ. ܐܢܫ̈ܐ ܪ̈ܚܡܢܐ ܥܒܘܕܘܢ ܠܝ ܟܪܐ، ܐܢܫ̈ܐ ܪ̈ܚܡܢܐ ܥܒܘܕܘܢ ܠܝ ܟܪܐ، ܬܝܡܘܢ ܦܪܩܘܢ ܠܝ ܒܚܢܩܢ ܐܢܐ، ܬܝܡܘܢ ܦܪܩܘܢ ܠܝ ܒܚܢܩܢ ܐܢܐ. ܗܝܟ ܐܢܫܐ ܠܝܬܢ ܩܬܟ ܫܡܥܢܐ، ܗܘܡܙܡ ܠܢ ܘܝܢܐ ܡܢ ܐܫܬܐ ܕܝܡܐ. ܗܝܟ ܐܢܫܐ ܠܝܬܢ ܩܬܟ ܫܡܥܢܐ، ܗܘܡܙܡ ܠܢ ܘܝܢܐ ܡܢ ܐܫܬܐ ܕܝܡܐ. ܡܪܐ ܘܚܬܝ ܐܢܝ ܕܠܐ ܡܪܐ، ܡܪܐ ܘܚܬܝ ܐܢܝ ܕܠܐ ܡܪܐ، ܕܘܢܐ ܨܠܝܢܐ ܠܐܟܐ ܚܘܬ ܝܡܐ، ܕܘܢܐ ܨܠܝܢܐ ܟܣܠܢ ܚܘܬ ܝܡܐ. ܫܦܝܪܬܐ ܢܘܝܢܐ ܚܠܛܬ ܒܙܡܪܐ، ܟܠ ܐܢܫܐ ܠܕܘܢܝܐ ܘܝܘܠ ܡܪܐ. ܕܐܬܝܐ ܚܕ ܥܕܢܐ ܒܬ ܫܠܝܐ ܝܡܐ، ܗܝܟ ܐܢܫܐ ܠܐ ܦܐܫ ܬܡܐ ܚܘܬ ܝܡܐ، ܗܝܟ ܐܢܫܐ ܠܐ ܦܐܫ ܬܡܐ ܚܘܬ ܝܡܐ. ܙܡܪܬܐ ܩܐ ܡܠܬ ܝܢܝ ܝܗܘܐ. ܡܠܬ ܝܢܝ ܒܘܪܒܣܬܐ ܡܠܬ ܝܢܝ. ܙܡܪܬܐ؟ ܠܐ، ܝܣܪܬ ܠܗ ܒܠܕܐ، ܝܣܪܬ ܠܗ. ܕܙܡܘܪ. ܟܠ ܐܪܙܝܒܢ ܡܢܕܝ ܕܓܘܝܠܢ ܡܫܠܡܢ̈ܐ. ܗܠܒܬ ܚܕ ܦܬܘ ܝܡܐ ܝܠܗ، ܝܡܐ ܕܐܘܪܡܝ. ܝܡܐ. ܡܝܘ ܫܘܪܐ ܝܢܐ ܡܠܚܐ، ܡܠܚܢ̈ܐ ܝܢܐ. ܐܗܐ ܓܒܐ، ܗܘ ܓܒܐ ܙܐ ܟܠ ܡܬܘ̈ܬܐ ܕܡܫܠܡܢ̈ܐ. ܡܬܐ ܕܝܢ ܦܝܫܬܐ ܝܠܗ ܒܢܘܫܗ ܬܡܐ. ܓܘ ܕܗܝ ܕܘܟܬܐ. ܗܝ. ܐܝܬܐ ܠܐ ܟܐ ܚܫܒܢܝ ܠܗ ܠܐܘܪܡܝ، ܪܚܩܐ ܝܠܗ ܡܢ ܐܘܪܡܝ، ܐܝܢܐ ܟܐ ܚܫܒܢܝ ܠܗ ܒܘܫ ܙܘܕܐ ܠܣܠܡܣ. ܩܡܘܕܝ ܠܣܠܡܣ؟ ܡܣܒܒ ܠܫܢܢ ܡܐܟ ܥܒܝܕܐ ܝܠܗ. ܒܢܝ̈ ܣܠܡܣ ܒܘܫ ܙܘܕܐ ܩܫܝܐ. ܩܘܡܘܟ ܫܡܘܟ. ܩܘܫܡܘܟ. ܬ ܡܪܟܚܝ ܠܗ ܥܒܕܝ ܠܗ ܫ. ܗܐ. ܓܘܒܝܐ. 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 ܐܝܬܐ، ܠܐ ܬܢܝ ܓܘܒܝܬܐ. ܓܘܒܝܐ. ܐܚܢܢ ܚܕܟܐ ܓܘܪ. ܬܢܘܪܐ، ܬܢܝ ܠܗ ܬܢܘܪܐ. ܬܢܘܪܐ. ܐܝܬܐ. ܡܣܒܒ ܠܫܢܐ ܚܕܟܐ ܩܘܪܒܐ ܝܠܗ ܠܥܘܕܠܐ. ܬܢܝ ܫܠܡܐ ܠܘܟܘܢ. ܡܢ ܡܘܕܝ؟ ܬܢܝ ܫܠܡܐ ܠܘܟܘܢ. ܚܙܝ؟ ܐܘܐ ܡܢܝ ܝܠܗ؟ ܐܬ ܫܡܘܟ ܡܘ ܝܠܗ؟ ܕܠܐܟܐ، ܠܐܟܐ، ܫܡܘܟ ܡܘ ܝܠܗ؟ ܕܙܡܘܪ ܚܕ ܕܢܐ؟ ܗܐ. ܒܫܡܐ ܕܦܦܘܟ ܡܘ ܝܠܗ؟ ܦܦܐ ܦܬܝܐ. ܒܡܡܐ؟ ܡܡܐ ܪܓܝܢܐ. ܡܡܐ ܪܓܝܢܐ. ܐܚܘܢܘܟ؟ ܒܡܝܬܝܐ ܒܬ ܦܝܠܐ. ܡܐܟܐ ܒܬ ܦܝܠܐ؟ ܡܐܟܐ ܕܘܠܗ ܒܨܒܥܝ ܬܘܦܝܬܐ. ܫܡܐ ܐܚܘܢܘܟ؟ ܡܓܡܝܢܐ. ܐܬ ܒܙܡܪܬ ܚܪܬܐ. ܐܚܘܢܘܟ ܐܝܟܐ ܒܩܪܝܐ ܒܪܘܢܝ؟ ܗܐ؟ ܒܟܐ ܝܠܗ ܐܚܘܢܘܟ، ܗܠܐ ܚܕ ܬܢܝ ܟܐ. ܐܝܟܐ؟ ܒܫܡܐ ܕܐܚܘܢܘܟ ܡܘ ܝܠܗ؟ ܒܘܫܐ. ܐܗܐ. ܒܦܡܝܠܘܟ ܡܘ ܝܠܗ ܒܒܐ ܕܢܢܐ؟ ܦܡܝܠܘܟ. ܐܠܦ ܐܬܘܪ ܙܡܪܚ. ܕܘܝ ܙܡܪܚ. ܕܘܝ. ܟܡ ܡܨܬ ܙܡܪܬ؟ ܐܢܐ ܠܐ ܡܨܢ. ܠܐ ܝܠܗ ܒܝܕܥܝܘ، ܠܐ ܡܨܢ. ܠܐ، ܠܐ ܝܠܗ ܒܝܕܥܝܘ. ܠܐ ܝܠܗ ܒܝܕܥܝܘ. ܒܝܕܥܝܘ، ܠܐ ܝܠܗ ܒܝܕܥܝܘ. ܗܠܐ ܡܚܙܝ ܠܗ ܬܢܝ. ܬܢܝ ܠܗ؟ ܗܠܐ ܚܕ ܙܡܘܪ ܚܙܚ ܡܘܕܝ ܙܡܪܬ ܠܗ. ܡܘ ܝܠܗ ܝܐ؟ ܟܡܝܪܐ. ܩܕ ܫܟܠܐ ܫܩܠܚ. ܐܘܐ ܡܢܝ ܝܠܗ ܬܡܐ؟ ܗܐ، ܐܝ ܐܚܪܢܐ، ܐܘܐ ܡܢܝ ܝܠܗ؟ ܗܐ. ܐܬܢ ܡܘ ܥܒܕܬ؟ ܟܡܐ ܐܢܬ ܚܕ ܥܒܕܬ؟ ܩܐ ܟܠܗ؟ ܕܚܕ ܕܢܐ ܕܙܡܘܪ، ܐܠܐ ܒܝܬ ܙܡܘܪܐ ܩܕ ܫܡܥܝ ܠܗ. ܐܢܐ ܠܐ ܝܘܢ ܒܝܕܥܝܐ، ܗܠܐ ܚܕ ܙܡܘܪ ܚܙܢ. ܒܥܝܢ، ܒܥܝܢ ܡܘܕܝ ܠܐ ܫܡܥܝ ܠܗ. ܚܪܬܐ؟ ܚܪܬܐ ܒܐ. ܩܘܝܐ، ܩܘܝܐ. ܠܐ، ܠܐ ܝܘܢ ܒܫܡܥܐ ܗܕܟܐ. ܐܝܢܐ ܕܝܘܟܘܢ ܩܕ ܝܬܘܢ ܠܐܟܐ، ܩܕ ܩܡ ܩܒܠܝܬܘܢ ܠܗ ܡܫܝܢܐ ܓܘ ܒܝܬ.